ମହାପ୍ରଭୁ ଈଶ୍ୱର ଜୁବାନ ଦେଉଆଏ। ଯେବେ ମହାପ୍ରଭୁ ମଞ୍ଚପୁରକେ ବନାଇ ରହିଲା, ହାଏ ଜାଣତେ ରହିଲା, ହାଏ ପାଛେ କେଭି ପନ୍ହେ ମସିହକେ ପଟାଇକେ ହୋଇସି। ହାଏ ଆଦମ ଆହୁରି ହୱାକେ ବାଇଦା କରି ରହିଲା, ହାଏ ଅସନ କରସି, ହାଏ ବୋଲଲା ହୱାଲେ ଗୋଟକ ବଂଶ ଜନମ ଧରସି। ହାଏ ସାପର ମୁଣ୍ଡିକେ ଠେସି, ଜୋନ ସାପ ହୱାକେ ଠଗଲା, ହାଏ ସୈତାନ ରହିଲା। ମହାପ୍ରଭୁର ଅରତ ରହିଲା କି ମସିହ ସବୁ ବାଟଲେ ସୈତାନକେ ହରାଇ ଦେଇସି। ମହାପ୍ରଭୁ ଅବ୍ରାହମକେ ବାଇଦା କରି ରହିଲା, ତାର ଦବାରା ମଞ୍ଚପୁରର ଜାତିମାନ ଉଦ୍ଧାର ପାଇବେ। ମହାପ୍ରଭୁ ପାଛେ କୌଣି ସମୟାନେ ମସିହକେ ପଠାଇଲାର ଦ୍ୱାରା ଏ ବାଦାକେ ପୁରା କରସି। ମସିହ ମଞ୍ଚପୁରର ସବୁ ଜାତିର ଲୋକର ତିକର ପାପଲେ ଛାଡ଼ାଇସି। ମହାପ୍ରଭୁ ମୂଷାକେ ବାଇଦା କରି ରହିଲା, ଭବିଷ୍ୟତନେ ହାଏ ମୂଷାର ହମତା ଗୋଟକ ଭବିଷ୍ୟତ ସାଙ୍ଗବା ବିତାକେ ପଠାଇସି। ହାଏ ଭବିଷ୍ୟତ ସାଙ୍ଗବା ବିତା ମସିହ ହୋଇସି। ଏ ରୀତିଲେ ମହାପ୍ରଭୁ ଆହୁରି ବାଇଦା କରିଲା କି ହାଏ ମସିହକେ ପଠାଇସି। ମହାପ୍ରଭୁ ରାଜା ଦାଉଦକେ ବାଇଦା କରି ରହିଲା, ହାତାର ଗୋଟକ ବଂଶ ମସିହ ହୋଇସି, ହାଏ ରାଜା ହୋଇସି, ଆହୁରି ମହାପ୍ରଭୁର ଲୋକ ରୂପରେ ସଦା କାଛି ରାଜ କରସି। ମହାପ୍ରଭୁ ହିର୍ମିଆ ଭବିଷ୍ୟତ ସାଙ୍ଗବା ବିତାକେ ଗୋଠାଇଲା, ଆହୁରି ବୋଲଲା ଗୋଟକ ଦିନେ ହାଏ ନୂଆ ବାଚାକେ ବାନ୍ଧସି, ହାଏ ନୂଆ ବାଚା ଇସ୍ରାହିଲ ମନ ସଙ୍ଗେ ସିଓନ ପର୍ବତ ଉପରେ ବାନ୍ଧଲାର ଜୁନା ବାଚା ହମତା ନା ହୋଇସି। ଯେବେ ଲୋକମନ ସଙ୍ଗେ ତିକର ନୂଆ ବାଚାକେ ବାନ୍ଧସି, ତେବେ ହାଏ ତିକର ଉପରେ ସ୍ୱୟଂକେ ଆପନାର ରୂପକେ ଦେଖାଇସି। ସବୁ ଲୋକ ହାକେ ମୟା କରବାଏ, ଆହୁରି ତାର ନିୟମର ପାଳନ କରବାର ଇଚ୍ଛା କରବାଏ। ମହାପ୍ରଭୁ ବୋଲଲା କି ତାର ନିୟମ ହୃଦୟ ଉପରେ ଲିକଲା ଆସନ ହୋଇସି, ହାଏ ତାର ଲୋକମନ ହୋଇବାଏ, ଆହୁରି ମହାପ୍ରଭୁ ତିକର ପାପକେ କ୍ଷମା କରସି। ହାଏ ମସିହ ହୋଇସି, ଜୋନ ତିକର ସଙ୍ଗେ ନୂଆ ବାଚାକେ ବାନ୍ଧସି। ମହାପ୍ରଭୁ ଭବିଷ୍ୟତ ସାଙ୍ଗବା ବିତା ମନକେ ଏପନେ ବୋଲଲା, ମସିହ ଗୋଟକ ଭବିଷ୍ୟତ ସାଙ୍ଗବା ବିତା ହୋଇସି। ଭବିଷ୍ୟତ ସାଙ୍ଗବା ବିତା ଗୋଟକ ହାଏ ମାନେ ଆଏ ଜୋନ ମହାପ୍ରଭୁର ବଚନକେ ଶୁଣୁଆଏ, ଆହୁରି ଲୋକମାନ ରୂପରେ ମହାପ୍ରଭୁର ଖବରକେ ସାଙ୍ଗୁଆଏ। ହାକେ ପଠାଇବାର ମହାପ୍ରଭୁ ବାଇଦା କରି ରହିଲା, ହାଏ ମସିହ ଗୋଟକ ସିଦ୍ ଭବିଷ୍ୟତ ସାଙ୍ଗବା ବିତା ହୋଇସି। ହାଏ ମସିହ ମହାପ୍ରଭୁର ଖବରକେ ଅଚ୍ଛାଲେ ଶୁନସି, ଆହୁରି ହାଏ ଲୋକମାନକେ ହାଏ ଖବରକେ ଅଚ୍ଛାଲେ ଶିଖାଇସି। ଇସ୍ରାହିଲର ଗୁରୁମନ ଲୋକମନ କାଛେ ମହାପ୍ରଭୁ ଲଗଲେ ସେବା କରତେ ରହିଲାଏ। ଏ ସେବା ଲୋକମାନର ପାପ କାଛେ ଟିକେ ମହାପ୍ରଭୁ ଦ୍ୱାରା ଦଣ୍ଡ କରବା ଜଗା ଉପରେ କରତେ ରହିଲାଏ। ଗୁରୁମନ ଲୋକମନ କାଛେ ପ୍ରାର୍ଥନା କରଲାଏ, ମାତର ମସିହ ସିଦ୍ ମହାନ ଗୁରୁ ହୋଇସି, ଜୋନ ମହାପ୍ରଭୁକେ ଦେବା କାଛେ ଗୋଟକ ସୁଦ ପୂଜାର ରୂପକେ ସ୍ୱୟଂକେ ଦେଇସି। ହାଏ କେବି ପାପ ନା କରସି, ଆହୁରି ଯେବେ ହାଏ ସ୍ୱୟଂକେ ପୂଜା ଦେବା କାଛେ ଦେଇସି, ତେବେ ମହାପ୍ରଭୁକେ କୌନିପନେ ଉଜୁଆ ପୂଜା ଦେବାର ନା ହୋଇସି। ଲୋକମନ ଉପରେ ରାଜା ଆହୁରି ମୁଖିଆ ରାଜ କରୁଆତ, ଆହୁରି କେଭି କେଭି ହାଏ ମନ ଗଲତ କରୁଆତ। ରାଜା ଦାଉଦ ଇସ୍ରାହିଲ ମନ ରୂପରେ ରାଜ କରଲା, ମାତର ରାଜା ଦାଉଦର ବଂଶ ମସିହ ସବୁଦାୟ ମଞ୍ଚପୁର ଉପରେ ରାଜ କରସି, ଆହୁରି ହାଏ ସଦା କାଛେ ରାଜ କରସି। ଏକେ ଛାଡ଼ି ହାଏ ଆକଟ ନ୍ୟାୟପୂର୍ଣ୍ଣ ରୀତିଲେ ରାଜ କରସି, ଆହୁରି ଅଚ୍ଛା ନିର୍ଣ୍ଣୟକେ ଧରସି। ମହାପ୍ରଭୁର ଭବିଷ୍ୟତ ସାଙ୍ଗବା ବିତାମାନ ମସିର ବାରେନେ ଖୁବେ ଗୋଟମାନକେ ସାଙ୍ଗଲାଏ। ଉଦାହରଣ କାଛେ ମଲାକି ବୋଲଲା କି ମସିହର ଆଇବାର ପହିଲେ ଗୋଟକ ଉଜୁଆ ଭବିଷ୍ୟତ ସାଙ୍ଗବା ବିତା ଆଇସି।
हाय भविष्य सांगवा बीता खूबे खास होइसी। एके छाड़ी ऐसाया भवितस सांगवा बीता लिखला कि मसीह गोटोक कुआरी थानले जन्म होइसी। और मीका भविष्य सांगवा बीता बोलला कि मसीही बैतलम शहरे जन्म सी। ऐसाया भविष्य सांगवा बीता बोलला कि मसीही गलील क्षेत्र ने बास कर सी। जोन लोक मन खूबे दुखी आचित मसीह ती के शांति देसी। हाय कैदी मन के छाड़ाईसी मसीही बीमार मन के औरी जोन सुन के ना सकेत दक के ना सकेत बोल के ना सकेत नोयले हिंड के ना सकेत हाय मन के पने अच्छा कर सी। ऐसाया भविष्यत सांगवा बीता ए पने बोलला कि लोक मसीह के निंदा करवाए और रीता के अपनाए बाकाचे माना करवाए। हुजुआ शब्द ने सांगवा बीता मन बोलला कि मसीर गोटो संगवारी तार विरोध ने उठसी। जकरिया भविष्य सांगवा बीता बोलला कि हातार ए संगवारी असन करवा काचे उजवा लोक मन ले तीस सिका धरसी। एक छाड़ी कोनी भविष्य सांगवा बीता मन बोलला कि लोक मसीह के मारी देवाए औरी हाय मन तार पठी के लाटरी खेलवाए। भविष्य सांगवा बीता मन ए पने सांगलाय कि मसीह कसन मरसी। ऐसाया भविष्य के सांगला कि लोक मसीह रूप रे थुकबाय तार मजाक करवाए और ताके मारबाय ताके भाला ने भेदवाय हाय खूबे पीड़ा और कष्ट ले मरी जायसी। जेबे कि हाय काई पने गलत ना करी रहीसी। भविष्य सांगवा बीता मन हे पने सांगलाय कि मसीह पाप ना करसी हाय शुद्ध होइसी मातर हाय एक काची मरसी महापुरुता के उज्वा लोक मनर पापर काची दंड होइसी। हातार मरले लोक महापुरुष संगे मिसवार लायक होय भाई। एक अच्छे महापुरुष बोलला अच्छे कि मसीह मोरो। भविष्य सांगवा बीता मन ए पने सांगलाय महापुरुष मसीह के मरला थानले जियाईसी। ए सबु नुआ बाचा के बांधलार महापुरुष विचार आए हाय लोक मन के बाचाय के सकोत जोन मन तार विरुद्ध पाप करला आत। महापुरुष भविष्य सांगवा बीता मन उपरे मसीर बारे खूबे गोट के प्रकट करला मातर मसीही भविष्य सांगवा बीता मनर कहारी पने जीव रला दाय नाहसी रला। ये भविष्य सांगवा बीता मनर सांगलार 400 ले अधिक बरस पाचे सत समया उपरे महापुरु मसीह के ए मंजपुर ने पटायला।